ສະບາຍດີພໍ່ແມ່ພີ່ນ້ອງ People ຊາວເນັດ ຂໍຕ້ອນຮັບທຸກທ່ານເຂົ້າສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່ຄືເກົ່າ. ກະມື້ນີ້ເຮົາຊິມາເລົ່າເລື່ອງຂອງນິທານ ເລື່ອງເລົ່າປະລຳປະລາຂອງໄທເມືອງວັງ ທີ່ມີມາຕັ້ງແຕ່ອະດີດອັນຍາວນານເນາະ. ກະຄືເລື່ອງນີ້ນີ້ ຂ້ອຍໄດ້ມີໂອກາດໄດ້ສຳພາດທ່ານຄຳເຜີຍ ພັນທະຈອນ ລຸງຄຳເຜີຍ ເລື່ອງຂອງທົ່ງນາເງີ້ ແລະ ເພິ່ນກະໄດ້ເລົ່າເລື່ອງນີ້ສູ່ຟັງ. ຂ້ອຍກະຊິມາເລົ່າສູ່ທຸກຄົນຟັງຕໍ່ເທົ່າທີ່ຂ້ອຍຈົດຈຳໄດ້. ຕັ້ງແຕ່ເຫິງນານມາແລ້ວນະ ໃນໂລກໃຕ້ນ້ຳນີ້ ຈະມີສັດເຄິ່ງເທບຊະນິດໜຶ່ງອາໄສຢູ່. ລຸ່ມນ້ຳທີ່ວ່ານີ້ກໍຄືແມ່ນ້ຳທີ່ເປັນສາຍເຊຕ່າງໆເນາະ ຢ່າງເຊັ່ນ ເຊບັ້ງໄຟ, ນ້ຳກະດິງ ແບບນີ້. ຜູ້ຄົນທີ່ອາໄສຢູ່ໃນແຄມສາຍນ້ຳເຫຼົ່ານີ້ຈະມີຄວາມເຊື່ອເລື່ອງຜີນ້ຳຜີເງີ້ ທັງເຊໂປນ, ທັງເຊບັ້ງເຮງ, ທັງເຊລະນອງ, ທັງພີ້ກໍຄືກັນ. ຄວາມເຊື່ອເລື່ອງຜີເງີ້ນີ້ ເປັນຄວາມເຊື່ອທີ່ມີມາຍາວນານ ແລະ ບັດນີ້ ຕັ້ງແຕ່ເຫິງປານໃດກໍບໍ່ຮູ້ ໃນສະມາຄົມຜີເງີ້ນີ້ ກໍອາໄສກັນຢູ່ໃນແມ່ນ້ຳຕ່າງໆ ຄອຍປົກປັກຮັກສາຜູ້ຄົນ. ເວລາທີ່ຜູ້ຄົນອອກໄປທຳມາຫາກິນ ແລ້ວເກີດພາຍຸລົມຝົນ ເກີດເຮືອລົ້ມເຮືອຄວ່ຳ ຜີເງີ້ນີ້ກະຈະຄອຍປົກປັກຮັກສາຊ່ອຍຊູຜູ້ຄົນເພື່ອຕະຫຼອດປອດໄພ. ແລະ ໃນທຸກຊົນເຊື້ອຊາດພັນ ບໍ່ວ່າຈະຜີຫຼືຄົນ ກະມີທັງໂຕໂຊ ແລະ ກະໂຕດີ. ແລະ ບັດນີ້ມີເງີ້ຜົວເມຄູ່ໜຶ່ງ. ເງີ້ໂຕເມນີ້ມັກ ແລະ ກະຝັກໃຝ່ໃນຊາດມືດມົນດຳ, ມີຄວາມຄິດທີ່ໂຊຮ້າຍ ເຍາະເໜີກວ່າຄົນອື່ນ, ເຍາະກົດຂີ່ຂົ່ມເຫງຜູ້ອື່ນ, ເຍາະມີຊີວິດທີ່ສູງກວ່າຜູ້ອື່ນ. ເງີ້ຕົນນັ້ນກະເລີຍຖວາຍໂຕເອງໄປທາງຊາດມືດ. ແລະ ເມື່ອເງີ້ຕົນນັ້ນໄດ້ຖະຫຼຳເລິກເຂົ້າໄປໃນຊາດມືດມົນດຳແລ້ວ ເຮັດໃຫ້ການດຳລົງຊີບຂອງເງີ້ຕົນນັ້ນນີ້ ຕ້ອງໄດ້ກິນຜູ້ຄົນ, ດູດວິນຍານຂອງຜູ້ຄົນ ເພື່ອໂຕເອງມີຊີວິດລອດ ແລະ ມີລິດມີເດດ. ເມື່ອເປັນດັ່ງນັ້ນແລ້ວ, ຫົວໜ້າເງີ້ຜູ້ເປັນໃຫຍ່ໄດ້ທຳການເນລະເທດເງີ້ຕົນນັ້ນ ໃຫ້ອອກຈາກພື້ນທີ່ໄປ. ໃນສາຍນ້ຳທີ່ເງີ້ເຫຼົ່ານັ້ນຢູ່ ກະຄືຕາມເລື່ອງເລົ່າຕຳນານ ກະຄືສາຍນ້ຳກະດິງ. ກະເລີຍຕ້ອງເນລະເທດເງີ້ສອງຜົວເມນັ້ນອອກໄປ ເພາະວ່າໃນສາຍນ້ຳກະດິງນີ້ຈະຕ້ອງເປັນສະມາຄົມຊາວເງີ້ນີ້ເປັນເງີ້ສາຍຂາວວ່າຊັ້ນຊະ. ເງີ້ເຫຼົ່ານັ້ນເປັນຜູ້ຄອຍປົກປ້ອງ ປົກປັກຮັກສາຜູ້ຄົນ, ບໍ່ແມ່ນທຳລາຍຜູ້ຄົນ. ໃນເມື່ອເປັນແນວນັ້ນແລ້ວ, ທັງສອງຜົວເມກໍເລີຍພາກັນລ່ອງລົງຕາມສາຍນ້ຳກະດິງ ໂຜ່ມາທາງປະກະດິງ ລົງແມ່ນ້ຳຂອງ ແລ້ວກະລ່ອງລົງມາຕາມສາຍນ້ຳ ຮອດເຊບັ້ງໄຟ ແລ້ວກະແລເບິ່ງວ່າ ເຮີ້ຍ ແຖວນີ້ທຳເລດີ ກະຊິພາກັນໄປອາໄສຢູ່. ແຕ່ຢູ່ຫັ້ນກະມີມາເຟຍເງີ້ເຈົ້າຖິ່ນທີ່ເຂົາຢູ່ຢູ່ແລ້ວ. ເມື່ອຮູ້ຂ່າວມາແລ້ວວ່າ ເງີ້ສອງຜົວເມຕົນນີ້ນີ້ເປັນເງີ້ທີ່ ເງີ້ຜູ້ເມນີ້ຕ້ອງໄດ້ກິນຜູ້ຄົນ ເພື່ອໃຫ້ຕົນເອງດຳລົງຊີວິດຕໍ່ໄປໄດ້. ສະມາຄົມຊາວເງີ້ມາເຟຍແຖວເຊບັ້ງໄຟກໍເລີຍ ເອີຍ ສູສອງໂຕຢູ່ບໍ່ໄດ້. ໄທຕູໃນຢູ່ເຊບັ້ງໄຟນີ້ ຄົນຫາຢູ່ຫາກິນ ຫາປູຫາປາ ໄທຕູລ້ວນແຕ່ປົກປັກຮັກສາເຂົາ. ແຕ່ສູເນຍ ເມມຶງນີ້ ຢູ່ນຳໄທຕູບໍ່ໄດ້ ຢູ່ໄປກໍເສື່ອມເສຍສະມາຄົມຊາວເງີ້ເຊບັ້ງໄຟ. ກໍເລີຍໄລ່ໜີ ໄປ ສູຊິໄປເສີກໍໄປ. ເມື່ອສະມາຄົມຊາວເງີ້ເຊບັ້ງໄຟເຂົາບໍ່ໃຫ້ຢູ່ ສອງຜົວເມນັ້ນກໍຈຳເປັນຕ້ອງເດີນທາງກັນຕໍ່ ລ່ອນເລ່ພະເນຈອນໄປເລີຍ. ເດີນທາງກັນໄປ ມາເຈີແມ່ນ້ຳອີກສາຍໜຶ່ງ ລຸ່ມເຊບັ້ງໄຟລົງມາ ກໍຄືເຊບັ້ງເຮງ. ສອງຜົວເມນັ້ນກໍໄດ້ທຳການເປີດໄຟລ້ຽວ ລ້ຽວຊ້າຍເຂົ້າມາເຊບັ້ງເຮງອີກ. ເຂົ້າມາເຊບັ້ງເຮງກໍມີສະມາຄົມຊາວເງີ້ມາເຟຍແຖວນັ້ນ ກະເຂົາສົ່ງຂໍ້ມູນຫາກັນແລ້ວເດ້ເນາະ ວ່າສອງຜົວເມນີ້ເປັນເງີ້ບໍ່ດີ ວ່ານັ້ນຊະ. ໂຕເມເປັນເງີ້ບໍ່ດີ ໂຕຜົວເນຍມານຳເມຊື່ໆ ເພາະວ່າຂືນຄຳເມບໍ່ໄດ້. ບໍ່ວ່າຊິຄົນ ຜີ ນົກ ໜູ ປູ ປີ ທຸກສິ່ງທຸກຢ່າງໃນໂລກນີ້ ບໍ່ມີໃຜເລີຍິ່ງໃຫຍ່ເທົ່າອຳນາດເມ. ແມ້ກະທັ່ງເງີ້ມານຳເມ ໝໍນັ້ນນະ ເປັນຄົນເມາະໆແມະໆ ບໍ່ໄດ້ເປັນຄົນໂຊຄົນໃຜເລີ. ມາຮອດເຊບັ້ງເຮງ ເຂົາກໍບໍ່ໃຫ້ຢູ່ ເດີນທາງໂທນນ້ຳເຊບັ້ງເຮງຂຶ້ນໄປອີກ ບາດນີ້ໝົດທາງໄປແລ້ວເດ້. ຂຶ້ນມາອີກ ເຈີສາຍນ້ຳສາຍໜຶ່ງທີ່ໄຫຼໂຜ່ໃສ່ເຊບັ້ງເຮງ. ຖ ຖ້າເຜີໄປເຊໂປນ ເວລາເຈົ້າຂ້າມຂົວເຊບັງເຫງ ແລ້ວແນມໄປ ອັນນະ ທາງທິດເໜືອ ເຈົ້າຈະເຫັນແມ່ນ້ຳສອງສາຍມາບັນຈົບກັນ ອັນນັ້ນຄືສາຍເຊກອກ. ສອງຜົວເມຍນີ້ກໍເປີດໄຟລ້ຽວ ລ້ຽວຊ້າຍ ຂຶ້ນເຊກອກ. ພໍມາເຊກອກບາດນີ້ ເຮີ້ຍ ແຖວນີ້ມີສະມາຄົມຊາວເງີ້ຢູ່ນີ້. ສອງຜົວເມຍນີ້ກໍເລີຍ ກໍຊັ້ນເຮົາຢູ່ນີ້ ດິນແດນບ່ອນນີ້ກະອຸດົມສົມບູນ ມີບໍ່ເງິນບໍ່ຄຳ ດີກວ່າບ່ອນອື່ນອີກເນາະ ເຊກອກນະ. ກໍເລີຍພາກັນດຳລົງຢູ່ໃນສາຍເຊກອກນີ້ ຕັ້ງຫຼັກປັກຖານຢູ່ນີ້ລະ. ໃນສາຍເຊກອກໃນສະໄໝນັ້ນນີ້ກະມີຜູ້ຄົນຕັ້ງຖິ່ນຖານອາໄສຢູ່ຕາມສອງຝັ່ງຂອງແມ່ນ້ຳ. ຜູ້ຄົນເຫຼົ່ານັ້ນກະຈະປະກອບໂດຍຊົນເຜົ່າບຣູ ແລະກະຜູ້ໄທເນາະ. ພໍເງີ້ສອງຜົວເມຍນັ້ນມາຢູ່ປຶບ ຈາກຊີວິດທີ່ເຄີຍສະຫງົບສຸກຂອງຜູ້ຄົນໃນສອງຝັ່ງເຊກອກ ຕໍ່ມາກະເລີ່ມມີເຫດການແບບແປກໆເກີດຂຶ້ນ. ຄົນທີ່ໄປອາບນ້ຳຢູ່ດີໆກະຫາຍໄປ, ຄົນທີ່ໄປຫາປູຫາປາກະຫາຍໄປ. ຜູ້ຄົນຕາມສາຍນ້ຳເຊກອກນີ້ກະເລີ່ມເວົ້າກັນແລ້ວວ່າ ມັນມີບາງຢ່າງມີປົກກະຕິລະ ກະເລີຍພາກັນໃຊ້ພວກພໍ່ມົດໝໍຜີນີ້ ພາກັນມາສະແກນ ມາທຳນາຍ ສ່ອງຫາວ່າໃນສາຍນ້ຳແຫ່ງນີ້ນີ້ ມັນມີໃຜເລີທີ່ມາກິນຜູ້ຄົນ. ຫຼັງຈາກການສະແກນຢ່າງລະອຽດຂອງເຫຼົ່າພໍ່ມົດໝໍຜີແລ້ວ ກະໄດ້ຮູ້ວ່າໃນສາຍນ້ຳແຫ່ງນີ້ມີເງີ້ອາໄສຢູ່ ແລະ ເປັນເງີ້ທີ່ສາຍດາກພ້ອມ ຕ້ອງໄດ້ກິນຜູ້ຄົນເພື່ອການດຳລົງຢູ່. ຄົນກໍໄດ້ປຶກສາຫາລືກັນວ່າ ເຮົາຊິເຮັດແນວໃດ ເຮົາຈັ່ງຊິອາໄສຢູ່ບ່ອນນີ້ ແລະ ໃຫ້ມັນປອດໄພ. ຖ້າຊິຢູ່ກັນແບບນີ້ນີ້ ມັນເຮັດຢູ່ເຮັດກິນບໍ່ໄດ້ ທຳມາຫາກິນບໍ່ໄດ້ເນາະຄົນ. ເພາະວ່າການດຳລົງຊີວິດຂອງຄົນແຕ່ກີ້ນີ້ ມັນຕ້ອງໄດ້ອາໄສສາຍນ້ຳນີ້ເປັນຫຼັກ ທັງການປູກຝັງລ້ຽງສັດ ການດຳລົງຊີວິດ ຊັກເຄື່ອງຊັກຂອງ ອາບນ້ຳອາບໃນ ເຮັດໃຜເລີກໍຕາມ ມັນຕ້ອງໄດ້ອາໄສຢູ່ເຄີສາຍນ້ຳ ການດຳລົງຊີວິດມັນຈັ່ງຊິສະດວກສະບາຍ. ຖ້າບໍ່ມີນ້ຳກໍແມ່ນບໍ່ມີຊີວິດ. ເມື່ອເປັນແນວນັ້ນ ພໍ່ມົດໝໍຜີນີ້ກໍໄດ້ທຳການຕິດຕໍ່ຫາເງີ້ ແລະ ຂໍຊະ ແທນທີ່ຊິມາຈັບກິນທຸກມື້ທຸກມື້ແບບນີ້ນີ້ ຈັກໜ້ອຍແຕ່ເຮົານີ້ສູນພັນ ຊິໜີໄປຢູ່ບ່ອນອື່ນກະຈັກຊິໄປຢູ່ເສີ ຊິໄປຢູ່ເສີກໍຕ້ອງໄດ້ອາໄສເຄີສາຍນ້ຳຄືເກົ່າ. ແລະ ຄົນແຖວນີ້ກະມີເຄີຍຮູ້ຈັກວ່າເງີ້ເປັນແນວເລີ ແລະ ອັນນະ ເງີ້ແຕ່ລະໂຕນີ້ຕ້ອງກິນຄົນໝົດບໍ່ ກະຍັງບໍ່ມີຄວາມເຂົ້າໃຈເນາະ ໂດຍຄວາມທີ່ເງີ້ນີ້ເປັນເທຣນໃໝ່ສຳລັບຄົນໃນເຂດສາຍເຊເກາະໃນສະໄໝນັ້ນ. ເຊເກາະກໍຄືຂອບເຂດຂອງເມືອງວັງອ່າງຄຳນີ້ແຫຼະ. ເມື່ອເປັນແນວນັ້ນ ທາງເງີ້ນີ້ກໍໄດ້ທຳສັນຍາກັບເຈົ້າເມືອງຜູ້ປົກຄອງຢູ່ແຖວລຸ່ມນ້ຳເຊເກາະ. ເອົາແບບນີ້ ຄັນຊັ້ນກະກິນປີລະຄົນກໍໄດ້ ແຕ່ສູຕ້ອງເອົາຜູ້ສາວບໍລິສຸດມາໃຫ້ກູກິນປີລະໜຶ່ງຄົນ. ຖ້າມີການລະເມີດສັນຍາ MOU ກັນເກີດຂຶ້ນ ກູຊິລ້າງເຜົ່າພັນສູ. ອັນນີ້ເງີ້ບໍ່ໄດ້ເວົ້າ ຂ້ອຍເຕີມມາເສີມເນາະ. ກໍມີການທຳສັນຍາກັນ ສັນຍາປີສາດ. ຜູ້ຄົນໃນສອງຝັ່ງເຊເກາະນີ້ກະໄດ້ຍອມຮັບເງື່ອນໄຂນັ້ນ. ຖ້າມີຍອມຮັບ ມັນຊິກິນມື້ເລີມັນກໍກິນບາດນີ້ເນາະ ທັງຜູ້ຍິງຜູ້ຊາຍ. ແຕ່ອັນນີ້ຂໍຜູ້ສາວບໍລິສຸດປີລະໜຶ່ງຄົນ ອີນາຍເງີ້ນັ້ນຂໍນະ ກໍຖືວ່າເປັນເງື່ອນໄຂທີ່ຍັງພໍຍອມຮັບໄດ້. ເມື່ອທຳສັນຍາກັນແລ້ວ ທຸກໆຄັ້ງທີ່ຄົບຮອບປີ ກະຈະເອົາຜູ້ຍິງຜູ້ໜຶ່ງມາເຊັນສັງເວີຍໃຫ້ເງີ້ໂຕນັ້ນ. ແລະ ບັດນີ້ຜ່ານໄປຫຼາຍປີ ຜູ້ຄົນນີ້ກະໄດ້ດຳລົງຊີວິດຢູ່ຕາມສາຍນ້ຳເຊເກາະຢ່າງປອດໄພ ແລະ ການເອົາຄົນມາໃຫ້ກິນນີ້ ເອົາແນວເລີມັນຈັ່ງຊິເປັນທຳເນາະ. ໄທບ້ານໄທເມືອງກະໄດ້ຕົກລົງກັນວ່າ ປີລະຄອບຄົວ ນັບຄິວກັນມາ ຈົນຄົບໝົດທຸກຄອບຄົວຢູ່ໃນຂອບເຂດນີ້ ຈົນຜ່ານມາ ຮອບການບູຊາຍັນໃຫ້ເງີ້ຕົນນັ້ນນີ້ ຈົນມາຮອດຄິວຂອງພະຍາຜູ້ປົກຄອງທາງອ່າງຄຳພຸ້ນ ເອີ້ນວ່າເຈົ້າເມືອງກໍໄດ້ ເອົາແບບນັ້ນຊະ. ຮອດຄິວຂອງເຈົ້າເມືອງທີ່ຈະຕ້ອງໄດ້ເອົາລູກສາວຂອງຕົນເອງນີ້ໄປສັງເວີຍບູຊາຍັນໃຫ້ອີນາຍເງີ້ຕົນນັ້ນ. ເຈົ້າເມືອງນີ້ຮັກລູກສາວຜູ້ນັ້ນຫຼາຍ ຍ້ອນມີລູກຜູ້ດຽວ ເປັນລູກໃຜໃຜກໍຮັກ ໄມ່ວ່າຈະເປັນລູກສາວລູກຊາຍ. ແຕ່ວ່າສັນຍາກໍຄືສັນຍາ. ເຈົ້າເມືອງນີ້ ໂດຍຄວາມທີ່ຕົນເອງເປັນຜູ້ທີ່ມີອິດທິພົນ ມີເງິນຄຳ ມີຄອນເນັກຊັນເສັ້ນສາຍ ກໍເລີຍຄິດຫາວິທີທີ່ຈະຊ່ອຍຊີວິດລູກສາວນີ້ໃຫ້ລອດພົ້ນຈາກການບູຊາຍັນ. ກະເລີຍທຳການປະກາດຂ່າວໄປວ່າ ໃຜກະໄດ້ທີ່ສາມາດປາບເງີະສອງຜົວເມຍອັນນີ້ໄດ້ ຊິຍົກລູກສາວນີ້ເປັນເມຍ ແລະກະແບ່ງຊັບສິນເງິນຄຳໃຫ້ເຄິ່ງໜຶ່ງ. ແລະບັດນີ້ມີໝໍໜຶ່ງນີ້ແອບຮັກລູກສາວຂອງເຈົ້າເມືອງນີ້ ຕັ້ງແຕ່ນ້ອຍຈົນໃຫຍ່ ໃຫຍ່ເປັນຜູ້ບ່າວພໍດີ. ທ້າວອັນນັ້ນນີ້ຊື່ວ່າທ້າວຂວັນຕາເຫີບ. ທ້າວນັ້ນເປັນຜູ້ບ່າວຊົນເຜົ່າບຣູ ເປັນຄົນທີ່ເກີດມາຂີ້ຮ້າຍຫາຍເຫີ ໜ້າຕາມີດີ ວ່າແນວນັ້ນເສ. ຊື່ພາສາບຣູຂອງໝໍນັ້ນລະຄືອາແຢງຕາເຫີມ ແປວ່າທ້າວຜີມີເຫັນ ຜີມີເຢີ ວ່າແນວນັ້ນເສ. ເຈົ້າຄິດເອົາວ່າຂີ້ຮ້າຍສ່ຳເລີຍຈົນຜີມີກິນນະ. ອາແຢງຕາເຫີມ ຊື່ຜູ້ບ່າວ ລະຄົນຜູ້ໄທນີ້ເອີ້ນວ່າທ້າວຂວັນຕາເຫີບ ຂ້ອຍຊິເອີ້ນມັນວ່າໝໍຂວັນຊະເນາະ. ກະເລີຍຫາວິທີວ່າຊິຫາເຮັດແນວໃດກະໄດ້ຊິຊ່ອຍຜູ້ຍິງຜູ້ນີ້ແຫຼະ. ແຮ່ງເຕັກລະໂອກາດມາຮອດລະ ຖ້າຊ່ອຍໄດ້ນີ້ໄດ້ນາງອັນນີ້ມາເປັນເມຍເລີຍ. ລູກສາວຂອງເຈົ້າເມືອງນີ້ກະຍິນຍອມຕາມເງື່ອນໄຂນີ້ ມີວ່າຄົນຜູ້ນັ້ນຈະຂີ້ຮ້າຍ ເຖົ້າໂຫຂາວ ຫຼືເປັນບ່າວຮູບຫຼໍ່ກະຍອມຮັບໄດ້ໝົດ ດີກວ່າຕາຍ. ໝໍຂວັນນີ້ກະເລີຍທຳການສືບຫາວ່າ ຢູ່ຊິເລີທີ່ມີໝໍຜີທີ່ເກັ່ງ ທີ່ສາມາດຈັດການກັບເງີະສອງຜົວເມຍຕົນນີ້ໄດ້ ຊິໄປຕາມຫາ ຕາມຄຳສາຄຳລືຂອງຜູ້ຄົນທາງເຂດນັ້ນ. ຂອບເຂດນີ້ນີ້ ຖ້າຊິຕາມຫາໝໍຜີທີ່ແບບຈາບທີ່ສຸດ ເຈັງທີ່ສຸດນີ້ ຕ້ອງເຂດພູຊ້າງແຮ່ ທາງເມືອງວັງປັດຈຸບັນນີ້ລະ. ເພາະວ່າໃນດິນແດນດາວພູຊ້າງແຮ່ນີ້ຈະຂຶ້ນຊື່ເລື່ອງຢາພິດ ແລະ ໝໍຜີ. ໝໍນັ້ນກໍໄດ້ລົງທຶນເດີນທາງຍ່າງມາແລ້ວ ລ່ອນເລ່ພະເນຈອນຮອນແຮມມາ ມາແລ້ວກໍຖາມຫາ ຢູ່ຊິເລີມີໝໍເກັ່ງ ເຂົາກໍ ໂອ້ໂຫ ທາງພຸ້ນແຫຼະ ຕີນພູຊ້າງແຮ່ພຸ້ນແຫຼະ. ໝໍນັ້ນກໍໄດ້ເດີນທາງໄປ ເດີນທາງໄປຈົນຮອດໝູ່ບ້ານ ປັດຈຸບັນນີ້ເຂົາເອີ້ນວ່າບ້ານນາເຈັດໂຕ ເມືອງອັດສະພອນ ຢູ່ຕີນພູຊ້າງແຮ່ ແຄມທາງເລກ 10 ນະ. ແຕ່ເກົ່າກໍຍັງເປັນປ່າເປັນດົງ ເປັນບ້ານກໍຍັງບ້ານແມ່ໃຫຍ່. ໝໍຜີຜູ້ນັ້ນນີ້ອາໄສຢູ່ໃນໝູ່ບ້ານຄືກັບຜູ້ອື່ນ ແຕ່ວ່າເຄື່ອງຂອງທີ່ໝໍຜີໃຊ້ນີ້ ແອັກເຊັສເຊີຣີຂອງຂັງນີ້ ມີສາມາດເອົາເຂົ້າບ້ານໄດ້ ຕ້ອງໄດ້ປະໄວ້ຢູ່ໜ້າ. ຖ້າເອົາເຂົ້າບ້ານແຫຼະ ຂອງພວກນັ້ນມັນຈະໄປບຽດບຽນຜູ້ຄົນທີ່ຂວັນອ່ອນ. ເມື່ອໄປຫາໝໍຜີຜູ້ນັ້ນກໍໄດ້ເລົ່າເຫດການສູ່ຟັງ ແລະ ເງື່ອນໄຂຂອງອາແຢງຕາເຫີມນີ້ ຊັບສິນທັງຫຼາຍທີ່ເຈົ້າເມືອງຊິມອບໃຫ້ນີ້ ຂ້ອຍຂໍຍົກໃຫ້ເຈົ້າທັງໝົດ. ຂ້ອຍນີ້ພຽງຂໍລູກສາວຂອງເຈົ້າເມືອງມາເປັນເມຍເປັນຄູ່ຊີວິດຂ້ອຍລະຢ່າ. ກໍຄືໝໍຜີນີ້ ໄມ່ວ່າຈະເປັນຄົນທີ່ຮູ້ຈັກ ຫຼື ຄົນທີ່ໄມ່ຮູ້ຈັກ ເມື່ອເຂົາມາຂໍຄວາມຊ່ອຍເຫຼືອ ຈະມີຜົນປະໂຫຍດມອບໃຫ້ ຫຼື ໄມ່ມີກໍຕາມ ເຈົ້າຕ້ອງໄດ້ຊ່ອຍເນາະ ເພາະເຈົ້າເຫັນສິ່ງນີ້ມາ ເພື່ອເອົາສິ່ງທີ່ເຈົ້າເຫັນມາ ມາກຳຈັດປັດເປົ່າສິ່ງຊົ່ວຮ້າຍໃຫ້ຜູ້ອື່ນ ໂດຍໄມ່ໄດ້ຫວັງຜົນຕອບແທນ. ກໍເລີຍໂອເຄ ຄັນໂຕຊິໃຫ້ກັນເປັນຊັບສິນເງິນຄຳ ກັນກະຍອມຮັບເອົາ. ສ່ວນນາງອັນນັ້ນກະຍົກໃຫ້ໂຕໄປ. ໝໍຜີກໍບອກວ່າ ຄັນຊັ້ນກໍໄປເອົາເຄື່ອງກັນກ່ອນໄດ້ຫວາ ເຄື່ອງກັນເອົາເຂົ້າບ້ານໄມ່ໄດ້ນະ. ຢູ່ຊິເລີເຄື່ອງເຈົ້າ ພຸ້ນແຫຼະ ຢູ່ທົ່ງນາພຸ້ນແຫຼ້ວ. ນາທົ່ງນັ້ນນີ້ກະເຂົາເອີ້ນວ່ານາປີນາໝໍ ຈົນຮອດປັດຈຸບັນນີ້ ຢູ່ແຖວທາງບ້ານກຸດນ້ຳໃສ ຕໍ່ໆກັບຂອບເຂດແຄມສາຍເຊນ້ອຍນີ້ລະ. ໄປເອົາອຸປະກອນເນາະ ແລ້ວກໍພາກັນເດີນທາງກັບເມືອພຸ້ນແຫຼະ ທາງເຂດອ່າງຄຳພຸ້ນແຫຼະ ເຂດວິລະພຸ້ນແຫຼະ. ກໍເດີນທາງເມືອແລ້ວ ເຂົາສອງຄົນ ພໍເມືອຮອດລະເນາະ ແລ້ວກໍໄດ້ຕຽມການຫຼາຍສິ່ງຫຼາຍຢ່າງ. ແລ້ວບັດນີ້ມື້ທີ່ຈະຕ້ອງສັງເວີຍບູຊາຍັນນີ້ກໍມາຮອດພໍດີ. ຕາມແຜນຂອງໝໍຜີນີ້ກະບອກວ່າເອົານາງອັນນີ້ໄປແທນບູຊາຍັນ ລໍໃຫ້ເງີະສອງຜົວເມຍອັນນີ້ຂຶ້ນມາ ດຽວຂ້ອຍຈະຈັດການມັນເອງ. ຮອດເວລາມາແລ້ວ ກໍເອົານາງລູກສາວເຈົ້າເມືອງນີ້ກະໄປຢູ່ໃນບ່ອນເຂົາບູຊາຍັນຢູ່ທ່ານ້ຳມາແລ້ວ. ຖ້າຄາວໜຶ່ງກະເຫັນແລ້ວເນາະ ຮ່ອງຮອຍຂອງການປາກົດໂຕຂອງເງີະໂຕນັ້ນ ພາກັນມາແລ້ວ ເບິ່ງເກີດນ້ຳໝຸນນ້ຳວົນເປັນຕາຢ້ານຢູ່ໃນນັ້ນ. ຜູ້ຄົນກໍພາກັນເບິ່ງດ້ວຍຄວາມຫວາດ ຄວາມຢ້ານກົວຫັ້ນແຫຼະ. ສ່ວນໝໍຜີນີ້ກໍຢືນແອັກທ່າທ່າປານຊຸບເປີແມນພຸ້ນແຫຼ້ວເນາະ ຊິຢ້ານເຜີເຮີ້ຍ. ພໍເງີະສອງຜົວເມຍນັ້ນມາຮອດ ແລະ ຊິມາເອົາອັນນານາງອັນນີ້ໄປກິນ, ໝໍຜີຜູ້ນັ້ນກໍໄດ້ທຳການຈົມມົນບໍລິກຳຄາຖາຟາດຟັນລົງໄປ ເຮັດໃຫ້ ເງີະສອງຜົວເມຍນັ້ນນີ້ເຈັບປວດ. ຫຼັງຈາກນັ້ນໝໍຜີກໍໄດ້ໃຊ້ວິຊາທີ່ຮ່ຳຮຽນມາໄລ່ຕາມເງີະລົງໄປ, ໃຊ້ເຊາະອາຄົມ ໃຊ້ພິເລີດຫຼາຍສິ່ງຫຼາຍຢ່າງແຫຼະ. ພໍເງີະເຫັນວ່າ ເຮີ້ຍ ນີ້ມັນລະເມີດສັນຍາກັນແລ້ວອັນນີ້. ແຕ່ໝໍຜີໝໍນີ້ກໍເກັ່ງຊະເຫຼືອເກີນ, ມີເຊຊື່ໝໍຜີຜູ້ຊ່າງແຮງ ວ່າແນວນັ້ນຊະ. ມັນກໍເກັ່ງຕາຍແທ້. ເຮັດໃຫ້ເງີະໂຕແມ່ທີ່ວ່າຮຽນສາດມືດ ຮຽນເວດມົນມານີ້ກໍສູ້ບໍ່ໄດ້. ແບບໝໍຜີຜູ້ນີ້ກ້າແກ່ງຊະເຫຼືອເກີນ. ພາກັນໜີບັດນີ້ ທັງຜົວທັງເມຍ ໜີລົງເຕີນ້ຳ. ໝໍຜີນີ້ກໍໄດ້ໃຊ້ເຣດາສະແກນຫາວ່າມັນໜີໄປທາງເລີ. ສອງຜົວເມຍນັ້ນໄດ້ໜີລົງເຕີນ້ຳ ແລ້ວກໍມຸດດິນບັດນີ້ ມຸດດິນ. ໝໍຜີນີ້ກໍຕາມໄປ ພາຜູ້ຄົນຕາມມາ ຕາມມາຕິດໆ ຈົນສຸດທ້າຍເງີະສອງຜົວເມຍນັ້ນນີ້ອ່ອນແຮງລົງ, ຕາເວັນກໍຄືຊິຕົກດິນ ຄ່ຳແລ້ວເນາະ. ເງີະສອງຜົວເມຍນີ້ໄດ້ມຸດຂຶ້ນໄປ ມຸດຂຶ້ນດິນຂຶ້ນພູ ເປັນຮູເປັນຖ້ຳໄປເລີຍ ເພື່ອຊິຫຼົບຫຼີໝໍຜີຜູ້ນີ້. ແຕ່ໝໍຜີຜູ້ນີ້ກໍສາມາດສະແກນຫາເຈີ, ອໍ ມຶງຢູ່ນີ້. ໝໍຜີກໍໄດ້ໃຊ້ຄາຖາອັດຖ້ຳອັດຮູທີ່ມັນມຸດມາ ໃຫ້ມັນຄາຢູ່ຫັ້ນ ແລ້ວກໍພາກັນຂຸດດິນລົງໄປ ຈັບໂຕເອົາເງີະທັງສອງຜົວເມຍຂຶ້ນມາ. ທັນເງີະນີ້ໄປທັນຢູ່ຈອມພູພຸ້ນເດ້, ມັນມຸດເປັນຮູຂຶ້ນໄປເດ້. ເມື່ອຕາມທັນຈັບມາແລ້ວ, ຊາວບ້ານຜູ້ທີ່ຕາມມານຳນີ້ ດ້ວຍຄວາມໂກດແຄ້ນທີ່ຖືກເງີະໂຕແມ່ໂຕນີ້ນີ້ກິນລູກສາວ, ກໍເລີຍມີດທີ່ຖືມານີ້ແທງເລີຍ, ບໍ່ໄດ້ເວົ້າຫຼາຍເລື່ອງ. ແລະ ຈັງຫວະທີ່ແທງນີ້ ແທງໄປຖືກ ຈັກຂ້ອຍຊິໃຊ້ຄຳເລີຍເນາະ ໂຍນີ ກໍຄືອະໄວຍະວະເພດຂອງເງີະໂຕແມ່, ມົດລູກ ວ່າຊັ້ນຊະ, ປາກຊ່ອງຄອດ ເຮັດໃຫ້ນ້ຳເມືອກຂອງເງີະໂຕນັ້ນນີ້ສີດພຸ່ງອອກມາ ຖືກຫີນ ຖືກອັນນ່າດິນນຳມື້ນັ້ນ, ເຮັດໃຫ້ຫີນໃນພູໜ່ວຍນັ້ນນີ້ກາຍເປັນຫີນສົ້ມ, ສົ້ມໝົດພູເລີຍ, ເຂົາເອີ້ນພູຫີນສົ້ມປັດຈຸບັນນີ້ນະ. ເງີະໂຕນັ້ນກະທີ່ຖືກແທງນີ້ກະຍັງບໍ່ຕາຍເນາະ, ກະເລີຍປຶກສາກັນ ຊິເອົາເມືອບ້ານບໍ່ ຫຼືຊິເອົາແນວເລີ? ກະຊັ້ນກະພາກັນເອົາເມືອ, ເອົາລົງມາແຕ່ພູ ແລ້ວກະຮອດທົ່ງນາບ່ອນໜຶ່ງ ຄືບ້ານ. ພໍລົງມາຫັ້ນນີ້ກະ ອັນນ່າ ກະຊັ້ນກະຫາມັນຢູ່ນີ້ລະ ເງີະໂຕແມ່ນີ້. ສ່ວນໂຕຜົວບັດນີ້ ຊາວບ້ານຜູ້ໄປນີ້ກະຈັດການຜົວມັນຕໍ່ ຫາເມຍມັນຕາຍແລ້ວກະ ລະມີຜູ້ຄ້ານ ຄັດຄ້ານວ່າ ເຮີ້ຍ ຜົວມັນນີ້ ມັນບໍ່ໄດ້ເຮັດເຜີແຕ່ເຮົາເລີຍ ຕັ້ງແຕ່ມັນມາຢູ່ນີ້ນະ, ຄົນທີ່ກິນລູກກິນຫຼານກິນແຕ່ເຮົານີ້ ມີແຕ່ເມຍມັນນີ້ເປັນຜູ້ກິນ, ຜົວມັນບໍ່ໄດ້ກ່ຽວໃຜເລີຍ, ຜົວມັນບໍ່ໄດ້ຜິດ. ຖ້າເຮົາຫາຜົວມັນ ເຮົາກໍເປັນຄົນໂສ້ ຫາຜູ້ບໍລິສຸດນັ້ນຊະ. ແຕ່ສຽງອີກຝັ່ງໜຶ່ງກໍບອກວ່າ ຖ້າເອົາມັນໄວ້ນີ້ ມັນກໍຊິກັບມາແກ້ແຄ້ນມື້ເລີມື້ໜຶ່ງນີ້, ມັນຊິມາກິນແຕ່ເຮົາຄືເກົ່າ. ກັບໝໍຜີຜູ້ນີ້ເມີແລ້ວເພິ່ນຊິຊ່ອຍເຮົາ. ໃນເມື່ອສຽງມັນແຕກອອກເປັນສອງຝັ່ງ ກໍເລີຍຕົກລົງກັນບໍ່ໄດ້. ກໍເລີຍວ່າ ຄັນຊັ້ນຂັງມັນໄວ້ນີ້ກ່ອນ ໃຫ້ໝໍຜີນີ້ໃຊ້ສາຍສິນ ເຮັດແນວເລີກໍໄດ້ ໃຫ້ມັນຢູ່ນີ້. ໝໍຜີກໍເລີຍໃຊ້ເຫຼັກສີແທງຮູດັງຂອງເງີະຜູ້ເປັນຜົວນີ້ ແລ້ວກໍເອົາສາຍສິນຄອງເຮົາ ເຮັດຄືເຮົາສົ້ນເຂົ້າຄວາຍ ແລ້ວກໍມັດໄວ້ກັບກົກມະຄໍ ກົກມະຄໍສົ້ມຢູ່ແຄມທົ່ງນາ. ເຮົາບ້ານກ່ອນ ມື້ນີ້ມັນຄ່ຳແລ້ວ ເມື່ອປຶກສາກັນ ຄັນເປັນແນວເລີກໍມື້ອື່ນເຊົ້າ ທາງທ່ານເຈົ້າເມືອງເພິ່ນມີຄຳເຫັນແນວເລີ ກະຊິໃຫ້ປ່ອຍມັນໄປ ຫຼືຊິໃຫ້ຫາ ກະມື້ອື່ນເຮົາຈັ່ງວ່າກັນເນາະ. ກະຊັ້ນກໍໂອເຄຕາມນັ້ນ. ໝໍຜີກໍມັດສາຍສິນໄວ້ກັບກົກມະຄໍຫັ້ນແຫຼະເນາະ. ໄທບ້ານກັບໝໍຜີ ແລ້ວກໍພາກັນເດີນທາງກັບເຮົາບ້ານບັດນີ້ ກໍກັບເຮົາໄປຮອດແລ້ວເນາະ ແລ້ວກໍປຶກສາກັນເຂົາ. ບັດນີ້ຕັດພາບມາທີ່ເງີະ ຖືກເຂົາຈັບຂັງໄວ້ ແທງລັອກສາຍສິນໄວ້ຄັກແນ່ເນາະ ພະຍາຍາມດີ້ນລົນແນວເລີກະມີຫຼຸດ. ສາຍສິນອາຄົມອັນນີ້ມັນຊ່າງແຂງແກ່ງຊະເຫຼືອເກີນ ຮ້າຍກວ່າໃຍໄຟເບີເອົາຊື່ໆ. ຄຶດແລ້ວວ່າ ປ້າ ເຂົາຊິຕົກລົງກັນແນວເລີເດຢູ່ບ້ານນີ້ ເພາະເຂົາຕົກລົງວ່າ ເຮີຫາກູຖິ້ມ ກູກໍຕາຍເນາະ. ຄັນກູມີໜີໄປຕອນນີ້ນີ້ ຊີວິດລອດມື້ອື່ນນີ້ມັນ 50-50 ແຕ່ຖ້າໜີໄປໄດ້ຕອນນີ້ນີ້ ກູມີຊີວິດລອດ 100% ວ່າຊັ້ນຊະ. ພະຍາຍາມດີ້ນລົນດຶງ ດຶງແນວເລີກະ ອັນນ່າ ມີອອກ ຈົນດຶງແທ້ດຶງວ່າ ດຶງຈົນກົກມະຄໍທີ່ເຂົາມັດເງີະເຊີຢູ່ນີ້ ຈົນລົ້ມຫະມັນນີ້ອອກມາແຕ່ຂີ້ດິນ ແລ້ວກໍນອນໄປຕາມຂີ້ດິນເລີຍ. ແຕ່ກໍຍັງມີສາມາດອອກໄດ້ ສາຍສິນອັນນັ້ນນະ ດຶງແນວເລີກໍມີຫາດຖືກລັອກໄວ້ກັບກົກມະຄໍອັນນັ້ນ ແບບໂດຍອາຄົມ. ເງີະໂຕນັ້ນນີ້ ດ້ວຍຄວາມແນວເລີກໍຊິເອົາຊີວິດລອດໄປໃຫ້ໄດ້ ກໍເລີຍດຶງຈົນ ສີນຂອງໂຕເອງນີ້ຫາດ ຫູດັງເດ້ ບ່ອນທີ່ເຂົາແທງເຮົາໄປຄືເຂົາຄວາຍນີ້ຫາດ ດັງຈົນວີນ ເສີ້ນີ້ຫາດ ກົກໄມ້ກໍມີຫຼຸດ ແຕ່ສີນນີ້ຫຼຸດ ກໍເລີຍໜີໄປໄດ້. ເມື່ອເສີ້ຫາດແລ້ວເນາະ ກໍໄດ້ວາບຫາຍໂຕໄປຫາແຫຼ່ງນ້ຳ ວາບໄປທາງຍອດພູສັງແຮ່ທາງເບື້ອງນັ້ນ ກະແຫຼ່ງນ້ຳນີ້ກໍບໍ່ຄ່ອຍມີນ້ຳໃຫຍ່ ແລ້ວກະເບິ່ງສະພາບການແລ່ນແຄ້ນນີ້ເປັນຕາຢູ່ ກໍໄດ້ວາບຕໍ່ຫາຍໂຕໄປບ່ອນນັ້ນ ຫາຍໂຕໄປບ່ອນນີ້ ຈົນມາໂຜ່ຢູ່ສາຍນ້ຳແຫ່ງໜຶ່ງ ທີ່ນ້ຳໃສດັ່ງມໍລະກົດ ສະພາບແວດລ້ອມອຸດົມສົມບູນ ກະເລີຍວາບລົງໄປ ນະ ສາຍນ້ຳແຫ່ງນັ້ນ ແລ້ວອາໄສຢູ່ຫັ້ນ ນັ້ນກໍຄືສາຍເຊນ້ອຍ. ສາຍເຊນ້ອຍກໍຄືສາຍນ້ຳໂຫຝາຍໜ້າເຕີ ສາຍນ້ຳທີ່ຫຼໍ່ລ້ຽງໄທເມືອງວັງນີ້ລະ. ຮອດມື້ເຊົ້າມາ ເຈົ້າເມືອງກໍທຳຕາມທີ່ໄດ້ເຮີຄຳໝັ້ນສັນຍາໄວ້ ກໍຄືຍົກລູກສາວເຮີໝໍທີ່ໄປຕາມໝໍຜີມາ ແລະ ຊັບສິນເງິນຄຳນີ້ກໍຍົກເຮີໝໍຜີ ໝໍຜີກໍເອົາສ່ວນໜຶ່ງ ໄມ່ໄດ້ເອົາທັງໝົດ ແລະກະສ່ວນທີ່ເຫຼືອກໍຍົກເຮີໝໍຂວັນກັບແມ່ມັນ ເຮີເອົາໄປສ້າງສາຊີວິດວ່າຊັ້ນຊະ. ແລະບັດນີ້ຫຼັງຈາກຮັບລາງເວາະລາງວັນທີ່ເຫຼືອກັນແລ້ວໝົດແລ້ວ ລົມກັນຕໍ່ເອົາແນວເລີກັບຜົວມັນນະ ຊິຫາຫຼືຊິປ່ອຍ ແຕ່ຍັງບໍ່ທັນໄດ້ເວົ້າກັນຈົບຊ້ຳ ມີຊາວບ້ານຜູ້ໜຶ່ງແລ່ນມາບອກ ເຮີ້ຍ ເງີະມັນໜີໄປແລ້ວ ເຫຼືອແຕ່ກົກມະເຄາະ ດຽວນີ້ນະ. ຜູ້ຄົນນີ້ກໍພາກັນແຫ່ມາແລ້ວ ແຫ່ມາບ່ອນທົ່ງນາ ບ່ອນທີ່ເອົາມັດໄວ້ນະ ມາກໍເຫຼືອແຕ່ກົກມະເຄາະ. ໝໍຜີມາເຫັນແນວນັ້ນແລ້ວກໍ ໂອ້ ມັນດຶງຈົນດັງມັນຫາດໄດ໋ ອັນນີ້ນີ້ ດັງວີນເລີຍໄດ໋ ເງີະໂຕນີ້ນີ້. ກໍເລີຍໃຊ້ວິທະຍາຍຸດ ໃຊ້ວິຊາອາຄົມສະແກນຫາ ແລະກະສຳຫຼວດຈິດເຈີເງີະໂຕນັ້ນພ້ອມ ວ່າມັນໄປຢູ່ຊິເລີເດ ຈະຕ້ອງຕາມປິດຈັອບຫາມັນເຮີໄດ້. ໝໍຜີກໍໄດ້ທຳການໂຄດດິ້ງແຮັກເຂົ້າໄປໃນເຊີບເວີຂອງເງີະຜູ້ເປັນຜົວຜູ້ໜີມາ ກໍໄດ້ຮູ້ວ່າມັນໜີໄປຢູ່ຍອດເຊນ້ອຍ. ຍອດເຊນ້ອຍກໍບໍລິເວນແຖວບ້ານທາດນາງລາວ ແຖວອັນນ່າ ໂຫຝາຍໜ້າເຕີ ບ່ອນເຂົາໄປຫຼິ້ນນ້ຳດັງໆ ທຸກມື້ນີ້ແຫຼະ. ກໍໄດ້ແຮັກເຂົ້າໄປໃນຈິດເຈີຂອງເງີະໂຕນັ້ນອີກວ່າ ມັນຄຶດແນວເລີ ມັນຈັ່ງໜີໄປ. ເຈາະເລິກເຂົ້າໄປໃນຄວາມຄຶດຈິດເຈີຂອງເງີະໂຕນັ້ນ ແລະໄດ້ຮູ້ວ່າ ເງີະໂຕນັ້ນນີ້ໄດ້ຕັ້ງຈິດອະທິຖານ ຕັ້ງປະນິພານສັນຍາກັບຕົນເອງວ່າ ນັບຕັ້ງແຕ່ມື້ນີ້ເປັນຕົ້ນໄປນີ້ ຂໍທຳບຸນໄຖ່ໂທດ ອາໄສຢູ່ໃນສາຍເຊນ້ອຍນີ້ ຄອຍຊ່ອຍເຫຼືອຜູ້ຄົນທີ່ຕົກນ້ຳຕົກໃນ ປະສົບເຫດການທີ່ເລີກໍຕາມ ກ່ຽວກັບສາຍນ້ຳ ເຮີໄດ້ຕະຫຼອດປອດໄພ ເພື່ອເຮີການກະທຳຂອງຕົນເອງນີ້ເປັນກຸສົນລະກຳ ເປັນສ່ວນບຸນ ເພື່ອຊິໄດ້ອຸທິດສ່ວນກຸສົນທີ່ຕົນເອງທຳນີ້ ເຮີດວງວິນຍານຂອງແມ່ເຮີຫຼຸດພົ້ນຈາກນະລົກອະເວຈີ ແລະໄດ້ໄປຜຸດໄປເກີດ ໂດຍຄວາມທີ່ຮັກແມ່ ເພາະວ່າທີ່ຜ່ານມາເງີະຕົນນີ້ກໍມີເຄີຍກິນຄົນແມ້ແຕ່ຜູ້ດຽວ. ທຸກຄັ້ງທີ່ມີໂອກາດ ເງີະຕົນນີ້ກໍລ້ວນແຕ່ຊ່ອຍເຮີຄົນນີ້ລອດຈາກເນື້ອມືຂອງແມ່ມັນ. ເມື່ອໝໍຜີໄດ້ຮູ້ດັ່ງນັ້ນ ກໍເລີຍຊາບຊຶ້ງໃນການກະທຳຂອງເງີະໂຕຜູ້ຕົນນີ້ ທັງຮັກແມ່ ທັງມີຈິດເຈີທີ່ດີ ກໍເລີຍບອກຊາວບ້ານວ່າ ມີຕ້ອງຕາມມັນໄປ ມັນໄປຢູ່ຍອດເຊນ້ອຍ ແຕ່ຫຼັງຈາກນີ້ນີ້ ມັນຈະເຮັດແນວນີ້ ແນວນີ້ ແນວນີ້ ກໍຖືວ່າດີແລ້ວ ຈະໄດ້ເປັນທີ່ເພິ່ງຂອງຄົນໃນລຸ່ມນ້ຳເຊນ້ອຍຕໍ່ໄປໃນເຂດເມືອງວັງ. ເມື່ອຮູ້ດັ່ງນັ້ນ ຊາວບ້ານກໍຖືວ່າດີທີ່ເຮົາມີຫາມັນ ມີຊັ້ນເຮົາກະຊິເປັນບາບເປັນກຳ. ໝໍຜີຜູ້ນັ້ນກະລາກັບບ້ານ ກັບມາພູສັງແຮ່. ໝໍອາແຢງຕາເຮີມ ໝໍຂວັນຕາເຮີມນີ້ກະສົມຫວັງກັບລູກສາວພະຍາ ສ້າງຄອບສ້າງຄົວ ມີລູກມີເຕົ້ານຳກັນ. ຫຼັງຈາກທີ່ເງີະໂຕນັ້ນໄດ້ມາອາໄສຢູ່ຍອດເຊນ້ອຍ ເລື່ອງລາວກໍຊິເກີດຂຶ້ນຢູ່ເມືອງວັງພີ້ ບາດນີ້ນະ. ມັນກໍມີເລື່ອງເລົ່າຫຼາຍມຸມມອງເນາະ. ແຕ່ກີ້ນີ້ມີພໍ່ເຖົ້າຜູ້ໜຶ່ງ ລາວກະເຮັດນາຢູ່ໄກ ໄດ້ຫ້າມສາຍເຊນ້ອຍນີ້ໄປນາ. ມື້ນັ້ນລະເກີດຝົນຕົກ ນ້ຳຖ້ວມ ນ້ຳຖ້ວມນາແລ້ວ ລາວກໍ ໂອ້ຍ ອຸກຢູ່ແລ້ວ ເຂົ້ານີ້ກະຊິພໍກິນບໍ່ປີລະມານີ້. ເງີະໂຕນັ້ນພັດເຫັນພໍ່ເຖົ້ານັ້ນຢູ່ນາຜູ້ດຽວ ເງີະທີ່ແບບໜີມາຢູ່ສາຍເຊນ້ອຍນີ້ ກໍເລີຍຄຶດເຍາະໆ ກູເຍາະບັກເຖົ້າອັນນີ້ກ່ອນ ກໍເລີຍແປງກາຍເປັນຄວາຍເຖິກຕູ້ໂຕໃຫຍ່ ຍ່າງຂຶ້ນມາແຕ່ແຄມນ້ຳພຸ້ນ ຂຶ້ນມາແລ້ວກະກັດກິນເຂົ້າລາວ ກິນໄດ້ສອງສາມກໍ ພໍ່ເຖົ້ານັ້ນເຫັນແລ້ວກະຈັບໄມ້ຫຼັກໂຫແລ່ນມາແລ້ວ. ໂອ້ ມຶງນີ້ຄວາຍເພີມາແຕ່ເຊີ ຄືມາແຊງມາໂຂງແທ້. ເຂົ້າກູນີ້ນ້ຳຖ້ວມຊິຕາຍກໍພໍແຮງແລ້ວ ມຶງຍັງມາຊ້ຳຄວາມທຸກຄວາມຍາກໃຫ້ກູອີກ. ແລ່ນໄປ ຢ່າຕີເນາະ ຢ່າຕີແລ້ວກໍແລ່ນໜີ. ອັນຄວາຍໂຕນັ້ນກໍພໍແລ່ນໜີໄປ ກໍລາວກໍຜູ້ເຖົ້າ ລາວແລ່ນໜີໄວເນາະ ໂມນແລ້ວເພິ່ນ. ພໍ່ເຖົ້າອັນນັ້ນແລ່ນມາ ຢ່າຮອດ ຢ່າຮອດ ເຮັດຢ່າທັນ ຢ່າທັນ ແລ່ນໄປ ມີທັນຈັກເທື່ອ ລິບໄປລິບມາຢູ່ຫັ້ນແຫຼະ. ແລ່ນໄປແລ່ນໄປລະຮອດແຄມເຊ ພໍ່ເຖົ້າກໍ ໂອ້ຍ ຫຶນແຮງແລ້ວບາດນີ້ ໄມ້ເດີມືນີ້ກໍແລ່ນເຂົ້າມາເຊີອີກບາດໜຶ່ງ. ຄວາຍໂຕນັ້ນກໍຖອຍຫຼັງໄປເນາະ ຖອຍຫຼັງໄປພັດຕີນພັດສະຫຼຸບເຊີອັນນະ ຮາກໄມ້ ຖອດອອກມີໄດ້ບາດນີ້. ພໍ່ເຖົ້ານັ້ນເຄີເຂົ້າມາ ເຄີເຂົ້າມາ ໄມ້ມາຮອດແລ້ວກໍໄມ້ລາວກໍຟາດ ພໍຈົນຕາແຈ ເງີ້ໂຕນັ້ນກໍເລີຍກາຍຮ່າງຄືນເປັນເງີ້ ແລ້ວກໍໂດດລົງນ້ຳໄປ. ພໍ່ເຖົ້ານັ້ນກໍແບບເຫຼືອຕາຍ ແບບແທບຊິຊັອກຕາຍຢູ່ຫັ້ນ ອັນນັ້ນເສ. ເງີ້ໂຕນັ້ນກໍເລີຍໄປເຫົ່າໝໍທຳໝໍເທມຢູ່ໃນບ້ານ ໄປເຫົ່າແລ້ວກໍບອກວ່າ ສູໄປເອົາແມ່ບັກເຖົ້າອັນນັ້ນນະ ຢູ່ນານະ ມັນຢ້ານກູ ມັນເປັນໄຂ້ເປັນໜາວ ສັງຈັກຢູ່ນາມັນນະ. ກູເຍາະມັນຊື່ໆເດີ ສູບໍ່ຕ້ອງຢ້ານກູ ແຕ່ຕໍ່ໄປນີ້ກູກໍຊິບໍ່ເຮັດໃຫ້ສູຕົກໃຈອີກ. ກູມາຢູ່ໃນສາຍເຊນ້ອຍລະ ກູຊິຄອຍຊ່ອຍເຫຼືອສູທຸກຢ່າງ ຄອຍປົກປັກຮັກສາ ບໍ່ໃຫ້ສູຕາຍຕົກນ້ຳຕົກໃນ. ໂດຍຄຳເວົ້າທີ່ອອກຈາກປາກຂອງໝໍເທມໝໍທຳໃນບ້ານວ່າ ຖ້າສູໄປຫັ້ນມານີ້ ນ້ຳຖ້ວມທາງ ຫ້າມນ້ຳມີໄດ້ ໄປເລີຍມີໄດ້. ຖ້າສູເຫັນເຮືອເກົ່າໆຈອດຢູ່ຕາຝັ່ງຫັ້ນ ໃຫ້ສູຂີ່ໂລດເດີ. ເຮືອລຳນັ້ນຈະບໍ່ມີໄມ້ພາຍ ຈະບໍ່ມີເຊືອກໃຫ້ມັດ. ສູຂີ່ຂ້າມຝັ່ງແລ້ວ ໃຫ້ສູດຶງເຮືອລຳນັ້ນຂຶ້ນກາຍຝັ່ງລະຢ່າຫ້າມມັດເດັດຂາດ. ຊາວບ້ານກໍເລີຍໄດ້ຍິນແນວນີ້ກໍດີໃຈໄປຕື່ມອີກ. ຄົນໃນເຂດເຊນ້ອຍກໍເລີຍໄປເອົາພໍ່ເຖົ້ານັ້ນເຮົາມາຜູກແຂນສູ່ຂວັນແລ້ວ ເຮັດໃຫ້ລາວຕົກໃຈເນາະ. ລະຫຼັງຈາກນັ້ນມານີ້ກະ ຊາວບ້ານໃນເຂດເຊນ້ອຍນີ້ກະເລີ່ມພົບເລື່ອງລາວແປກໆ. ເວລາທີ່ໄປຫັ້ນໄປນີ້ກັບມາ ບ່ອນນ້ຳຖ້ວມທາງ ຢູ່ຫັ້ນມີເຄີຍມີເຮືອ ກະຊິເຫັນເຮືອແປກໆລຳໜຶ່ງ ເຮືອເກົ່າໆ ເປັນເຮືອທີ່ເຈາະຈາກໄມ້ລຳດຽວ ຈອດຢູ່ແຄມຝັ່ງ. ຊາວບ້ານນີ້ກະຂຶ້ນໄປຂີ່ ແລ້ວກະເອົາມືກວາດໄປຄ່ອຍໆກໍພໍ. ຫຼັງຈາກນັ້ນເຮືອລຳນັ້ນຈະໄຫຼໄປເອງອັດຕະໂນມັດ ມີວ່າສາຍນ້ຳຈະໄຫຼແຮງສ່ຳໃດກໍຢ່າ. ພໍຂ້າມຮອດຝັ່ງແລ້ວເນາະ ນີ້ກະ ເຂົາກໍຈະມີມັດເຮືອລຳນັ້ນ ແລ້ວບາງຄົນກໍຈະກາບຂອບໃຈ ລະກົດຂອງການຂີ່ເຮືອລຳນັ້ນນີ້ ໜຶ່ງ ຖ້າຜູ້ຍິງເປັນປະຈຳເດືອນ ຫ້າມຂີ່ ຢ້ານເລືອດຂອງຜູ້ຍິງໄປເປິເປື້ອນກະຕົນກະໂຕເພິ່ນ. ລະສອງ ເວລາຂີ່ເຮືອລຳນັ້ນລະຫ້າມຮ້ອງໂຫ່ຫິວ ຫ້າມໂຫ່ ຂີ່ລົມກັນມິດໆເງບໆແລ້ວ ແລ້ວກໍໃຫ້ຟ້າວໄປ. ເພາະວ່າເວລາຂີ່ໄປແລ້ວ ຖ້າເກີດເວົ້າລະໂຫໂຫ່ແຊວລະ ຢ້ານປູເງີ້ເພິ່ນຄິດວ່າໂຫຂວັນດັງເພິ່ນວີນ. ຄວາມເຊື່ອຂອງຜູ້ຄົນໃນລຸ່ມນ້ຳເຊນ້ອຍ. ແລະ ຄວາມຈິງອັນໜຶ່ງທີ່ມັນປາກົດຊັດເຈນກໍຄື ຕັ້ງແຕ່ອະດີດຈົນຮອດປັດຈຸບັນນີ້ນີ້ ມີໃຜເຄີຍຕົກນ້ຳຕາຍຢູ່ສາຍເຊນ້ອຍ. ເວລາຄົນຕົກນ້ຳຕົກເພີນີ້ ມັກຈະເຈີໄມ້ເຈີຫອນຢູ່ພື້ນ ແລ້ວກະລອດຊີວິດໄປ. ຫຼາຍຄົນເລີຍທີ່ຂ້ອຍຮູ້ຈັກ ລອຍນ້ຳມີເປັນ ແລ້ວມາຫຼິ້ນນ້ຳຢູ່ໂຫຝາຍ. ໂຫຝາຍຄືຍອດເຊນ້ອຍ ບ່ອນທີ່ປູເງີ້ເພິ່ນອາໄສຢູ່ ຕາມຄວາມເຊື່ອຂອງຄົນນະ. ແລ້ວຖືກໝູ່ຊຸກລົງນ້ຳນີ້ ຖືກໝູ່ຊຸກລົງນ້ຳ ແລະ ລອຍນ້ຳມີເປັນ ນ້ຳຢູ່ເທິງໂຫຝາຍນີ້ ນ້ຳເລິກ ຖ້ວມໂຫຍື່ນມືທຸກບ່ອນ. ຖືກໝູ່ຊຸກລົງໄປແລ້ວ ມັກຈະຄວ້າຫາຖືກເຄືອໄມ້ ຖືກເພີເດີຂຶ້ນມາ ລອດຊີວິດທຸກຄົນເນາະ. ມີເຄີຍມີເພີຕາຍຕົກນ້ຳຢູ່ໃນສາຍເຊນ້ອຍ ຕັ້ງແຕ່ຍອດເຊຈົນຮອດປະເຊ. ແຕ່ການຕາຍນີ້ມັກຈະຕາຍຍ້ອນອຸບັດຕິເຫດ. ໃນໄລຍະໜຶ່ງທີ່ຜ່ານມານີ້ ກໍຄືມີຄົນຕາຍແຖວບ້ານນາຍົມ ແຖວບ້ານອັນນີ້ນີ້ ມີແມ່ນຕາຍຍ້ອນຕົກນ້ຳ. ຄົນນີ້ລອຍນ້ຳເປັນຢູ່ແລ້ວ ແລະ ໄປຫາຍິງ ໄປດຳປາ ໃສ່ໜ້າກາກຍິງປາຢູ່ພື້ນນ້ຳລະ ຊາວບ້ານແຖວເຂດເຊນ້ອຍຫຼາຍບ້ານນີ້ ເຂົານິຍົມເອົາປ້ຳນ້ຳ ປ້ຳໄຟຟ້ານີ້ ຕໍ່ໄຟຟ້າ 220 ໂວນນີ້ ລົງໄປແຊ່ຢູ່ໃນນ້ຳເຊເລີຍ. ເມື່ອໃຊ້ງານເຫິງໄປເຫິງໄປ ແລ້ວມັນເກີດໄຟລັດວົງຈອນ ແລ້ວຄົນທີ່ໄປຫາຢູ່ຫາກິນ ເຮົາໄປຫັ້ນ ແລ້ວຖືກໄຟຟ້າດູດຕາຍ. ກະມີຫຼາຍຄົນທີ່ຕາຍຍ້ອນຖືກໄຟຊັອດນະ. ແຕ່ການຈົມນ້ຳຕາຍໃນສາຍນ້ຳເຊນ້ອຍນີ້ ຍັງບໍ່ເຄີຍມີ. ຂ້ອຍໄປແຕ່ລະບ້ານ ຂ້ອຍກະມີໂອກາດ ຂ້ອຍກະໄດ້ຖາມເນາະວ່າ ເຄີຍມີຢູ່ບໍ່ ຄົນບ້ານເຈົ້າຕາຍຈົມນ້ຳ ອັນນ່າ ຢູ່ສາຍເຊນ້ອຍ? ມີ. ກະຂ້ອຍຍັງບໍ່ທັນໄດ້ຖາມທຸກບ້ານ ແຕ່ວ່າຫຼາຍບ້ານທີ່ຂ້ອຍຖາມມານີ້ ຍັງບໍ່ເຄີຍມີເພີຕາຍຕົກນ້ຳ. ລະ ຄວາມເຊື່ອກໍຄືສາຍນ້ຳເຊນ້ອຍນີ້ ຈະມີປູ່ເງີ້ນີ້ຄອຍປົກປັກຮັກສາຢູ່. ຖ້າເຜີມາແຕ່ໄຮ່ແຕ່ນາ ມາແຕ່ຫັ້ນແຕ່ນີ້ ນ້ຳຖ້ວມ ນ້ຳຂຶ້ນ ພົບເຮືອແປກໆລຳໜຶ່ງ ໄມ່ຕ້ອງໃຫ້ເຈົ້າຢ້ານ ໃຫ້ເຈົ້າຂີ່ໂລດ. ອັນນັ້ນຄືປູ່ເງີ້ເພິ່ນແປງກາຍເປັນເຮືອ ມາຊ່ອຍເຫຼືອຜູ້ຄົນ. ຖ້າເຈົ້າຈົມນ້ຳຈົມໃນໄປ ຖ້າເຈົ້າລອຍນ້ຳລອຍໃນ ຕົກນ້ຳຕົກໃນໄປໃນສາຍເຊນ້ອຍ ເຈົ້າຈະມັກຢຽບຖືກກ້ອນຫີນແປກໆ ມື່ນໆ ຖືກຮ່ອນໄມ້ແປກໆ ທີ່ຊ່ອຍໃຫ້ເຈົ້າລອດຕາຍຈາກການຈົມນ້ຳ. ອັນນັ້ນຄືເລື່ອງເລົ່າມາຕັ້ງແຕ່ອະດີດເນາະ ກໍເປັນນິທານປະຣຳປະຣາທີ່ເລົ່າຕໍ່ກັນຈາກລຸ້ນສູ່ລຸ້ນ. ເຊິ່ງສິ່ງທີ່ຂ້ອຍເລົ່າມານີ້ ມັນກະມີເປະຕາມທີ່ລຸງເຜີຍເລົ່າສູ່ຟັງ. ອັນນີ້ຄືເທົ່າທີ່ຂ້ອຍຈຳໄດ້ ກະມາເລົ່າສູ່ກັນຟັງເພື່ອຄວາມບັນເທີງ. ເລື່ອງຂອງປູ່ເງີ້ແຫ່ງສາຍເຊນ້ອຍກະຊິປະມານນີ້. ແລ້ວຄົນໃນເຂດເຊນ້ອຍນີ້ຈະເອີ້ນເພິ່ນວ່າປູ່ເງີ້ ໂດຍຄວາມເຄົາລົບນັບຖື ທີ່ເພິ່ນຄອຍຊ່ອຍຊູປົກປັກຮັກສາຜູ້ຄົນໃຫ້ຕະຫຼອດປອດໄພ. ເຊິ່ງຂ້ອຍໄດ້ຍິນເລື່ອງລາວນີ້ມາ ກະມັນເປັນເລື່ອງທີ່ໜ້າມາເລົ່າສູ່ຫຼາຍໆຄົນຟັງ. ສຳລັບຕອນນີ້ກະຊິໄດ້ວ່າກັນໄວ້ສ່ຳນີ້ສາກ່ອນ. ກະເອົາເປັນວ່າແລ້ວເຮົາຈັ່ງພົບກັນໃໝ່ໃນຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່. ເພື່ອຢາກໃຫ້ເລົ່າເລື່ອງຜີເຫຼືອໃນຕອນຕໍ່ໄປ ກະຄອມເມັນບອກໄວ້ເດີ ດຽວຈະຄອຍຈັດສັນໃຫ້ຫາຂໍ້ມູນມາເລົ່າສູ່ຟັງ. ສຳລັບຕອນນີ້ລາກັນໄປກ່ອນທຸກຄົນ ແລ້ວພົບກັນໃໝ່.